ວັນນີ້ດີໃຈອີກນິດໜຶ່ງ ແມ່ກິນເຂົ້າເຍອະມາກ ອາບນ້ຳ ປ່ຽນຖົງຂີ້ໜ້າທ້ອງ ແລ້ວກໍປ່ຽນແພມເພີດຮຽບຮ້ອຍຄັບ ກິນຢາຮຽບຮ້ອຍ ກິນເຂົ້າເຍອະມາກ ກິນແຊບຂະໜາດທີ່ ປົ່ນກົບ ຢາກລວກຜັກຫຍັງອີກ? ເອົາຜັກໜາມຢູ່ບໍ່? ຮະ ດຽວຊິຫາມາໃຫ້ແຖວຫ້ວຍ ເຫັນຢູ່ໃສນໍ? ເຫັນນາບັກແຫ້ງ ເອົາຢູ່ບໍ່? ເອົາສອງສາມຍອດເນາະ. ບໍ່ ຢູ່ແກ້ງທັບຄົວຫັ້ນບໍ່? ຮະ ໂອ້ ແນມແລ້ງມັນແຫ້ງເທື່ອລະຍາຍ. ເອົາ ນີ້ລະຄັບ ໂອ້ຍ ມີແຮງຂະໜາດ ອຸ່ນໃຈ ຜົມກໍດີ ເຫັນແມ່ກິນເຂົ້າຫຼາຍມື້ເຊົ້ານີ້ ກິນເຂົ້າເບິດເຄິ່ງຕິບພຸ້ນ ມາສັ່ງກິນເຂົ້າຫຼາຍ ແຊບປົ່ນກົບຂະໜາດວ່າຍາຍ. ຫາໃຫ້ກິນເຕັມທີ່ແຫຼະຄັບ ດີໃຈ ມາມື້ແລກກໍ ໂອ້ຍ ເຮັດມ້ອຍໆຢູ່ ກິນເຂົ້າບໍ່ໄດ້ຫຼາຍມື້ ເປັນອາທິດ. ຕອນນີ້ຮ່າງກາຍເລີ່ມສົມບູນ ເລີ່ມປັບປຸງໂຕແລ້ວ ນ້ຳໜັກເລີ່ມຂຶ້ນແລ້ວຊ່ວງນີ້. ອາບນ້ຳໃຫ້ ທາແປ້ງ ທາແປ້ງມົນອົກໆ ທາແປ້ງໜ້າ ສະບາຍໂຕເລີຍບາດນີ້ ນອນເວົ້າແວະໆແລ້ວບາດນີ້. ມື້ແລງຊື້ເລກ 11 ເນາະຍາຍເນາະ ນຳ 11 ເນາະ ເຮົາແລງເນາະ. ແຕກຕຸ່ມຫຼືບໍ່ຈັກມື້ແລງ ຈັດໄປ.